सिद्धिरस्तु संकल्पे तारकफलं परिपूर्णमस्तु शुभं भवतु शुभं ଭବତୁ ଶୁଭಂ ଭବତୁ। ବାପା ମା କଣ କରୁଥିଲେ? ଭଗୀରଥ। ମୁଁ ଗୋତ୍ରରେ ନାଗସ ଗୋତ୍ର ପନ୍ନ ବାହନ ବ୍ରହ୍ମ ପ୍ରକା ଅସ୍ମନ ପିତୃ ଭଗୀରଥ ଦେବସ୍ଥାନେ ଭୋଜନଲୟಂ ପିତୃପିତାମହ କୈବଲ୍ୟ ସ୍ଥାନେ ଭୋଜନଲୟಂ ପିତୃପିତା ପ୍ରପିତାମହ ଜଗନ୍ନାଥ ସ୍ଥାନେ ଭୋଜନଲୟಂ କାଳକାମ ସଂଜ୍ଞକା ବିଶ୍ୱଦେବ ସ୍ଥାନେ ଅଗ୍ନି ଯଜ୍ଞ ପୁରୁଷାସନା ବିନ୍ଦ ଜୋଳେ ଭୋଜନଲୟಂ କାଳକାମ ବିଶ୍ୱଦେବ ସ୍ଥାନେ ବାର୍ଷିକ ସାମ୍ବତ୍ସରିକ ବ୍ରାହ୍ମଣାୟ ଭୁଜଚରକ ଶ୍ରାଦ୍ଧ ସଂକଳ୍ପ କରିଅସ୍ମିନ୍ ସଂକଳ୍ಪಿତେ କର୍ମଣି ସିଦ୍ଧରସ୍ତୁ ସଂକଳିତାର୍ଥ ଫଳଂ ପରିପୂର୍ଣ୍ଣମସ୍ତୁ ଶୁଭಂ ଭବତୁ ଶୁଭಂ ଭବତୁ ଶୁଭಂ ଭବତୁ। ଇମାନି ସମ୍ଭୂୟାଷ୍ଟ ପରିମିତାନି ପ୍ରଜାପତି ଇମାନି ସମ୍ଭୂୟାଷ୍ଟ ପରିମିତାନି ପ୍ରଜାପତି ଦୈବତାନି ତେଭ୍ୟ ଇମାନି ସମ୍ଭୂୟାଷ୍ଟ ପରିମିତାନି ଯଜାଗୃତେ ଦୂରମ ଦୈଦେବ ତଦସତସ୍ୟ ତଥୈବତି ଦୂରମ ଗମ ଜ୍ୟୋତିଷାଂ ଜ୍ୟୋତିରେକଦମେ ମନୋହಂ ଶିବ ସଂକଳ୍ପମସ୍ତୁ ସଂକଳିତାର୍ଥ ଫଳଂ ପରିପୂର୍ଣ୍ଣମସ୍ତୁ ଶୁଭಂ ଭବତୁ ଶୁଭಂ ଭବତୁ ଶୁଭಂ ଭବତୁ। ଅଭିଗମ ଅସ୍ମିନ୍ ସଂକଳ୍ପିତେ କର୍ମଣି ସିଦ୍ଧରସ୍ତୁ ପରିପୂର୍ଣ୍ଣମସ୍ତୁ ଶୁଭಂ ଭବତୁ ଶୁଭಂ ଭବତୁ ଶୁଭಂ ଭବତୁ। ଇମାନି ସମ୍ଭୂୟାଷ୍ଟ ପରିମିତାନି ପ୍ରଜାପତି ଦୈବତା ଇମାନି ସମ୍ଭୂୟାଷ୍ଟ ପରିମିତାନି ପ୍ରଜାପତି ଦୈବତାନି ତେଭ୍ୟ ବ୍ରାହ୍ମଣଭ୍ୟ।